ໜຸ່ມໃຫຍ່ຊາວໄທຖືກສາວລາວຫຼອກ ແລ້ວກະຖືກເທພ້ອມເນາະ ພີ່ນ້ອງເນາະ. ຕອນນີ້ເນາະ ມາໄດ້ຮັບຄວາມຊ່ວຍເຫຼືອຈາກເນາະ ພົນລະເມືອງດີ ຄືຜູ້ຍິງຄົນລາວຄົນໜຶ່ງເນາະ ໄດ້ຊ່ອຍລາວເນາະ ກໍຄືໄດ້ປະກາດຫາຍາດພ້ອມເນາະວ່າລາວນີ້ບໍ່ເຫຼືອຫຍັງເລີຍວ່າຊັ້ນ ຖືກຫຼອກ ໂທລະສັບກໍເອົາໄປຈຳຢູ່ຮ້ານຂາຍໂທລະສັບ. ແຕ່ອີ່ຕົນເນາະ ແອດມິນເຫັນແລ້ວນີ້ໜ້າສົງສານເນາະ ພັດຈາກບ້ານຈາກເມືອງມາແບບນີ້ ກໍມາຖືກຫຼອກແບບນີ້ ຖືກເທແບບນີ້ ແຖມຍັງບໍ່ມີອີ່ຫຍັງເຫຼືອໃນຕົນໃນໂຕເລີຍເນາະ. ດີແນ່ວ່າໄປພໍ້ພົນລະເມືອງດີ ເພາະສະນັ້ນແລ້ວນີ້ ລາວຈຶ່ງເນາະ ລອດ. ຊິເປັນຈັ່ງໃດໄປເບິ່ງກັນ. ກາບສະບາຍດີ ແລະກະສະຫວັດດີ FC ທັງຝັ່ງໄທ ແລະກະຝັ່ງລາວເນາະ ເນາະ. ບໍ່ເປັນການເສຍເວລາເນາະພີ່ນ້ອງ ລອງໄປເບິ່ງເນາະ ຄລິບຂອງລາວກ່ອນ. ເພິ່ນມາຂໍຄວາມຊ່ວຍເຫຼືອເນາະ ເພິ່ນຖືກຜູ້ຍິງລາວຕົ້ມເດີ ເພິ່ນເປັນຄົນໄທ ຢູ່ຈັງຫວັດໃດເກາະ? ກຳແພງເພັດ. ຢູ່ກັບຈັງຫວັດກຳແພງເພັດ. ເພິ່ນກໍເລີຍມາຂໍຄວາມຊ່ວຍເຫຼືອນຳເຮົານີ້ເນາະ ເຮົາກໍບໍ່ຈັກຊິເຮັດ ເພາະວ່າເຮົາບໍ່ມີເບີໄທເນາະ ໂທລະສັບເພິ່ນກໍບໍ່ມີ ໂທລະສັບມາ ຂ້າມມາທາງຝັ່ງລາວ ທາງໜອງຄາຍເນາະ ແມ່ນບໍ່? ແມ່ນ. ເຈົ້າຂ້າມມາທາງໜອງຄາຍບໍ່? ໜອງຄາຍ ໜອງຄາຍ. ຂ້າມມາທາງໜອງຄາຍ ແລ້ວມາຮອດນະ ເພາະວ່າມາຢູ່ນຳ ພັກຢູ່ ມາຮອດຄິວລົດບໍ່? ຄິວລົດ. ແລ້ວນັ່ງຢູ່ຄິວລົດນັ້ນ ນັ່ງຢູ່ກັບຄິວລົດ ແລ້ວບໍ່ຮູ້ຈັກກັບເຂົາ ແລ້ວເຜີຫຼັບ ແລ້ວເຂົາເອົາເງິນ ລັກເອົາເງິນໝົດ. ເງິນມີປະມານເທົ່າໃດ? ປະມານ 18,000. ປະມານ 18,000. ແລ້ວດຽວນີ້ມີເງິນຢູ່ຕິດໂຕບໍ່? ມີຕັງຕິດຕົວໄໝ? ບໍ່ມີຕິດຕົວເລີຍ. ບໍ່ມີຕິດຕົວ. ແລ້ວມາບັດນີ້ນີ້ ຜູ້ຍິງຜູ້ສາວແມ່ນຄົນເມືອງລອງແມ່ນ? ຄົນເມືອງລອງ. ແມ່ນ ຄົນເມືອງລອງ. ຄົນເມືອງລອງ ແຕ່ເຂົາຕົວະບ້ານຕົວະເມືອງ ເຂົາບໍ່ຢູ່ເມືອງລອງດອກ ເຂົາຫຼອກເຈົ້າ ແລ້ວໃຫ້ເຈົ້າຝາກຕັງມາໃຫ້ຫັ້ນນະ ແລ້ວຢາກມາຕາມຫາຜູ້ສາວ ບໍ່ເຄີຍເຫັນໜ້າກັນເທື່ອ ຕິດກັນທາງເຟສບຸກ ແລ້ວກໍເລີຍມາ ແລ້ວບ້ານກໍບໍ່ຮູ້ຈັກ ເບີເຂົາກໍບລັອກ ດຽວນີ້ໂທລະສັບກໍບໍ່ມີເງິນ ໂທລະສັບກໍເອົາຈຳຢູ່ຕະຫຼາດເຊົ້າພຸ້ນແລ້ວ. ດີນະພີ່ນ້ອງທີ່ໄປພໍ້ຄົນທີ່ເປັນສຳນຽງດຽວກັນເນາະ. ແອດມິນຖ້າຈຳບໍ່ຜິດ ສຳນຽງຫຼວງພະບາງເນາະ ມັນຊິຄ້າຍໆກັບສຳນຽງຂອງກຳແພງເພັດ ລາຊະບູລີ ມັນຊິຄ້າຍໆກັນ. ລາວເປັນສຳນຽງຫຼວງພະບາງ ຄົນທີ່ສຳພາດລາວ ຄົນລາວທີ່ຊ່ອຍລາວ ເພາະວ່າສຳນຽງກໍເປັນແບບນີ້ເນາະ. ນັ້ນແຫຼະ ດີແນ່ເນາະ ຖືວ່າຍັງມີບຸນພີ່ນ້ອງ ໄປພໍ້ຄົນທີ່ໃຊ້ສຳນຽງດຽວກັນ ແຕ່ວ່າເປັນພາສາລາວ ເຖິງແມ່ນວ່າມັນຊິແຕກຕ່າງໄປບ້າງເນາະ ແຕ່ວ່າສຳນຽງມັນຄືກັນ ມັນກໍຕ້ອງຟັງອອກຢູ່ແລ້ວເນາະພີ່ນ້ອງເນາະ. ແຕ່ເນາະ ເລື່ອງແບບນີ້ບໍ່ແມ່ນວ່າຊິກຳລັງເກີດພີ່ນ້ອງ ຄົນໄທທີ່ໄປລາວ ໄປຫາຜູ້ຍິງລາວ ຫຼືໄປຫາສາວລາວ ແລ້ວຖືກຫຼອກແບບນີ້ ຖືກເທແບບນີ້ ເຄີຍເກີດຂຶ້ນມາກ່ອນແລ້ວເນາະພີ່ນ້ອງ. ແຕ່ວ່າແອດມິນກໍບໍ່ໄດ້ເອົາມາເຮັດຄລິບດອກ ແຕ່ເຫັນເນາະພີ່ນ້ອງເນາະ ເຊິ່ງວ່າເປັນຄົນອີສານເນາະ ແຕ່ວ່າຄົນນີ້ເປັນຄົນພາກກາງ ເປັນຄົນແຖວກຳແພງເພັດ ແຖວລາດບຸລີ ແຖວນັ້ນແຫຼະ ອອກຊິເນີໆນະ ຄຳເວົ້າ ຖ້າເປັນນະ ຖ້າແມ່ນວ່າຈຳບໍ່ຜິດນະ ແບບດຽວກັນກັບຫຼວງພະບາງ. ບໍ່ວ່າຊິຈັ່ງໃດກໍຢ່າເນາະພີ່ນ້ອງເນາະ ລາວກໍບໍ່ຄວນທີ່ຈະໄປເນາະ. ເຊິ່ງເນາະ ຖ້າແມ່ນວ່າຈີບກັບຜູ້ສາວອໍແອໆ ທີ່ອາດຊິໄປຄົ້ນຫາໃນກຸ່ມເຟສຈັ່ງຊີ້ນະ ວ່າສາວໂສດສາວລາວ ຫຼືວ່າລາວອາດຊິມີວ່າຍາດຕິພີ່ນ້ອງເປັນຄົນລາວຫຼືບໍ່ ເພາະວ່າລາວກໍໃຫ້ສຳພາດເປັນພາສາອີສານຢູ່ນະ ອອກສຳນຽງລາວໆຢູ່ນະ ຫຼືວ່າບ້ານເຂົາແຖວນັ້ນອາດຊິເວົ້າພາສາລາວຫຼືບໍ່ກໍບໍ່ຮູ້ເນາະ ເພາະວ່າມັນກໍບໍ່ແນ່ເນາະ. ຂະໜາດຢູ່ແຖວສະລະບູລີນີ້ ແອດມິນຍັງເຄີຍເຫັນໝູ່ບ້ານເປັນເວົ້າພາສາລາວນີ້ນະ ກໍຍັງມີເນາະພີ່ນ້ອງເນາະ ຢູ່ແຖວອຳເພີມວກເຫຼັກນະ ແຖວນັ້ນເຂົາເວົ້າລາວກັນຄຶບໆ ພີ່ນ້ອງ. ເພາະສະນັ້ນແລ້ວເນຍ ຊຸມື້ນີ້ເນຍ ຂະໜາດຄົນລາວຄືກັນນີ້ນະ ກໍຍັງຖືກຕົວະ ຖືກຕົ້ມກັນເອງເນາະ. ແມ້ແຕ່ຄົນໄທຄືກັນ ບໍ່ຕົງປົກ ຫຼອກໃຫ້ຮັກ ຫຼອກໃຫ້ຫຼົງ ເສຍເງິນເປັນແສນ ແຂນບໍ່ໄດ້ບາຍກໍມີ ກໍຄືເສຍສັດເສຍຫຍັງມື້ນັ້ນລະ. ບໍ່ວ່າຊິເປັນປະເທດໃດ ບ້ານໃດເມືອງໃດກໍພໍ້ແບບນີ້. ທີ່ສຳຄັນເນາະ ຖ້າແມ່ນວ່າບໍ່ຕົງປົກນີ້ ມັນກໍຊິອີກແບບໜຶ່ງໃດ໋ ຄວາມຮູ້ສຶກກັບຢູ່ໃນເຟສບຸກເຟສຫຍັງເນາະ. ບາງທີກໍເຂົາອາດຊິໃຊ້ຮູບພາບທີ່ແບບຟິວຕົງຟິວເຕີ ບັດໄປພໍ້ຕົວຈິງແລ້ວ ເຂົາກໍຊິ ໂອ້ ບໍ່ເອົາດອກ. ບາງເທື່ອກໍຢາກໄດ້ເງິນເນາະ ບາງຄົນກໍໄດ້ເນາະ ໄປແລ້ວນີ້ເອົາແຕ່ເງິນແລ້ວກໍແລ້ວໄປ. ແມ່ນວ່າໜ້າຕາແບບຄືຈັ່ງແບບເຮັດມາດີໆນີ້ ແຕ່ວ່າເປັນຄົນໜ້າຕາດີນີ້ ແອດມິນວ່າລາວອາດຊິໄດ້ເມຍຄົນລາວແທ້. ບໍ່ແມ່ນວ່າດູຖູກລາວເດີພີ່ນ້ອງເດີ ກໍຄືໜ້າຕາດີກໍມີໄຊໄປກວ່າເຄິ່ງເຊັ່ນດຽວກັນເນາະພີ່ນ້ອງເນາະ. ແຕ່ວ່າຄັນແມ່ນຈັ່ງໃດກໍຢ່າເນາະພີ່ນ້ອງ ຄັນໄປພໍ້ຄົນທີ່ມັກເງິນ ຖ້າຢູ່ກັນໄປເນາະ ເຖິງແມ່ນວ່າຊິໜ້າຕາດີເນາະ ຖ້າຢູ່ກັນໄປເນຍ ມັນກໍຢູ່ກັນບໍ່ໄດ້ດົນຄືເກົ່າ ຄັນສຳລັບຄົນທີ່ແບບມັກເງິນນະ. ແຕ່ທັງນີ້ທັງນັ້ນເນາະ ທຸກສິ່ງທຸກຢ່າງແລ້ວເນຍ ສັງຄົມມີການຫຼອກລວງ ມີການຕົວະຍົວະຊຸມື້ນີ້ ໂອ້ ມັນອັນຕະລາຍຫຼາຍພີ່ນ້ອງ. ສັງຄົມປັດຈຸບັນ ບໍ່ວ່າຊິເປັນປະເທດລາວ ຫຼື ປະເທດໄທເນຍ ຕ້ອງລະມັດລະວັງເນາະ. ເວລາຊິໄປຈີບກັນເນຍ ໃນເຟສ ຫຼື ໃນກຸ່ມອີ່ຫຍັງກໍແລ້ວແຕ່ເນຍ ຕ້ອງລະມັດລະວັງແດ່ຈັກໜ່ອຍ ຢ່າຊິເອົາໃຈໃຫ້ເຂົາເບິດທຸກສິ່ງທຸກຢ່າງ. ບາງຄົນນີ້ບໍ່ເຄີຍເຫັນຮອດໜ້າຕົວຈິງນະພີ່ນ້ອງ ມີແຕ່ຄຸຍກັນເນາະ ໂອ້ລົມກັນເປັນປີໆເດ້ພີ່ນ້ອງ ແລ້ວກໍໂອນເງິນໃຫ້ກັນຢູ່ຕະຫຼອດເນາະ ກໍເຄີຍເຫັນຂ່າວຢູ່ ແຕ່ສຸດທ້າຍຖືກຕົວະ. ບາງຄົນກໍສຸດທ້າຍມີຜົວແລ້ວ ບາງຄົນສຸດທ້າຍກໍມີເມຍແລ້ວ ເບິດເງິນເປັນເທົ່ານັ້ນເທົ່ານີ້. ຄືເຫັນອອກຂ່າວໜຸ່ມກັນໄຊຄືກັນ ມັກຜູ້ບ່າວສ່ຳນ້ອຍວ່າຊັ້ນຊະ ສຸດທ້າຍກໍເປັນຈັ່ງໃດ ມັນກໍບໍ່ສົມຫວັງເນາະພີ່ນ້ອງເນາະ. ທຸກສິ່ງທຸກຢ່າງແລ້ວເນຍ ເຮົາຕ້ອງໃຫ້ມັນຕົງໄປຕົງມາ. ເພື່ອຫຍັງ? ເພື່ອວ່າຄົນທີ່ເຂົາຍອມຮັບເຮົາໄດ້ແທ້ໆ ເຮົາກໍຊິຖືກຄັດເລືອກຄົນເຫຼົ່ານັ້ນເຂົ້າມາຫາໃນຊີວິດເຮົາ. ບາງຄົນນີ້ທີ່ມີຜົວເປັນຄົນໄທເນາະ ທີ່ມາເຮັດວຽກຢູ່ໃນປະເທດໄທນີ້ ບາງຄົນຍັງບໍ່ບອກໃຫ້ຮູ້ຊ້ຳວ່າຕົວເອງເປັນຄົນລາວເດ້. ມີເນາະ ແອດມິນເຄີຍເຫັນເຂົາໂພສກັນຢູ່ໃນໂຊຊຽວ ມາຮູ້ພາຍຫຼັງວ່າແຟນເນຍເປັນຄົນລາວ ແຕ່ວ່າບໍ່ກ້າບອກວ່າຕົວເອງເປັນຄົນລາວ ບັດປະຊາຊົນກໍຍັງບໍ່ເຄີຍເຫັນນະ ແລ້ວກໍບໍ່ຄ່ອຍໃສ່ໃຈພ້ອມເນາະ. ບາງເທື່ອອາດຊິຟັງບໍ່ອອກສຳນຽງຊ້ຳວ່າ ເປັນລາວເປັນຫຍັງ ຫຼືອາດຊິຄິດວ່າຄົນອີສານ ອາດຊິຕົວະໄປກໍບໍ່ຮູ້ເນາະພີ່ນ້ອງ. ແຕ່ເປັນຫຍັງຄືບໍ່ບອກແຫຼະ? ຜູ້ຍິງຄົນນັ້ນອາດຊິບໍ່ມີຄວາມໝັ້ນໃຈເນາະ ຢ້ານຖືກຜູ້ຊາຍຖິ້ມອີ່ຫຍັງປະມານນີ້ນະ. ແຕ່ເນາະ ສຸດທ້າຍແລ້ວ ຖ້າໄປພໍ້ຜູ້ຊາຍທີ່ເຂົາບໍ່ມັກຄົນຂີ້ຕົວະ ເຂົາກໍຖິ້ມຄືເກົ່າ. ຖ້າເຂົາຮູ້ພາຍຫຼັງ ບໍ່ໄດ້ເນາະພີ່ນ້ອງ. ມີຫຍັງກໍຕົງໄປຕົງມາເນາະພີ່ນ້ອງ ຢ່າຊິຕົວະ. ຢ່າງເຊັ່ນວ່າລຸງຄົນນີ້ກໍເຊັ່ນດຽວກັນເນາະ ຮູບໂປຣໄຟລ໌ ຫຼືອີ່ຫຍັງກໍແລ້ວແຕ່ ຕ້ອງເຮັດໃຫ້ມັນດີໆ ຫຼືວ່າເວົ້າອີ່ຫຍັງໃຫ້ມັນຕົງໄປຕົງມາ ບໍ່ມີການຂີ້ຕົວະຫຼອກລວງ. ຄືເຮົາຊິຄັດເລືອກເອົາຄົນທີ່ຈິງໃຈເຂົ້າມາຫາເຮົາໂດຍສະເພາະເລີຍ ຖ້າເປັນແບບນີ້ເນາະ. ຖ້າແມ່ນວ່າເຮົາຕົວະຫຼອກລວງເນາະ ຕົວະເລັກຕົວະນ້ອຍເນາະ ຢາກໃຫ້ຄົນຍອມຮັບ ບັດສຸດທ້າຍແລ້ວເຂົາຮູ້ວ່າຂີ້ຕົວະ ບໍ່ມີຄວາມຈິງ ບໍ່ແມ່ນຕົວຕົນຂອງເຮົາຢ່າງແທ້ຈິງ ມັນກໍຊິເກີດບັນຫາແບບນີ້ຕາມມາເນາະ. ເຂົາອາດຊິມີໃຈແດ່ໜ້ອຍໜຶ່ງແຫຼະ ບໍ່ແມ່ນວ່າຊິໄປຕົວະຂ້າມປະເທດເພື່ອຢາກໄດ້ເງິນແຄ່ນີ້ເນາະ. ແຕ່ບັດມາພໍ້ຕົວຈິງແລ້ວເນຍ ເຂົາອາດຊິຮັບບໍ່ໄດ້ເນາະ ເພາະວ່າລາວກໍເປັນໜຸ່ມບ້ານໆເນາະ ໜຸ່ມໃຫຍ່ເນາະ ເປັນຄົນບ້ານໆ ຄືລຸ້ນລຸງ ລຸ້ນຕາ ລຸ້ນພໍ່ເຖົ້າແມ່ຍາຍໄປຈັ່ງຊີ້ລະ. ສຸດທ້າຍແລ້ວນີ້ກໍຜິດຫວັງ ຖືກຕົວະຊ້ຳເນາະພີ່ນ້ອງ. ດີແດ່ມາພໍ້ຄົນທີ່ເປັນພົນລະເມືອງດີ ແລ້ວກໍຊ່ອຍລາວໄດ້ເນາະພີ່ນ້ອງ. ໂອເຄ ສຳລັບມື້ນີ້ຂໍຂອບມຸກຂອບໃຈ ຂອບບຸນຂອບຄຸນສຳລັບ FC ທຸກທ່ານທີ່ໃຫ້ກຽດເຂົ້າມາຕິດຕາມຟັງຊົມ ຫຼືກົດໄລກົດ Subscribe ເພື່ອຊິບໍ່ພາດຄລິບຕໍ່ໄປ EP ຕໍ່ໄປ. ສຳລັບມື້ນີ້ຂໍກ່າວຄຳວ່າ ສະຫວັດດີຄັບ ສະບາຍດີ ບາຍ.